ཏེ་ནེ་ཚང་མའི་སང་ང་ལ་ལ་དྭགས་སི་མི་མང་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས། ན་ཉམ་པོ་ཉམ་པོ་ཏེ་ནེ་དམིགས་བསལ་ལེ་ལ་དྭགས་སི་གཞོན་ནུ་གུན་ནི་ཕི་ཡ་ཏེ་ནེ་ང་ཏང་ལ་དྭགས་སི་ལོ་སོ་མ་ན་ཉམ་པོ་མ་སྐུ་ཆས་ཅིག་ན་མ་སྐུ་ཆས་ཆེན་མོ་ཞིག་ན་ཉམ་པོ་གཞོན་ནུ་གུན་ནི་ཀ་ཏེ་ནེ་ང་ཏང་རྒྱལ་རབས་སི་ན་ཌི་ཇེ་ཤ་ནེ་ཞག་ཞིག་ཤར། ཏེ་ནེ་ཀ་ཟུག་གི་ཏེ་ནེ་ང་ཏང་བུད་ཀ་ནེ་ལོ་133་མི་ནང་ཏེ་ནེ་ང་ཏང་ག་ཙམ་ཞིག་གོ་བ་ནོན་ཡོད་པིན་ལ་དྭགས་སི་གཞོན་ནུ་གུན་ནི་ཀ་ཏེ་ནེ་ང་ཏང་རེ་ཝེ་ནིའུ་ཌི་པཱརޓ་མེནཊ་ནི་ནང་ཏེ་ནེ་ང་ཏང་ཨུར་དུ་ཀམ་པལ་སི་རི་ཡོད་ཁན་བོ་ཏེ་ནེ་ང་ཏང་རེ་ཝེ་ནིའུ་ཌི་པཱརޓ་མེནཊ་ནི་ནང་ཏེ་ནེ་ང་ཏང་པ་ཊ་ཝ་རི་ཨིན་འགྲོ་ཡ་ན་ཏེ་སི་ལ་དར་ཨིན་འགྲོ་ཅི་ང་ཏང་པོ་ཞིག་ག་གཞོན་ནུ་གུན་ནི་སྐ་ནང་ཏེ་ནེ་ཁོང་ནི་ཀ་ཏེ་ནེ་ང་ཏང་ཨུར་དུ་བོ་ཀམ་པལ་སི་རི་དེ་རིང་ང་ཏང་དཔལ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་ཏེ་ནེ་ང་ཏང་ལ་དྭགས་སི་ཨེམ་པི་ཏེ་ནེ་རྒྱ་གར་རི་ནང་བློན་ཨ་མིད་ཤཱ་སྐུ་མདུན་ལ་ཏེ་ནེ་ཞུ་ཤོག་ཕུལ་ཏེ་ཏེ་ནེ་ཏེ་བོའི་ཀ་དེ་རིང་ང་ཏང་མ་རྒྱུ་ཆ་སོ་མ་ཞིག་ཁྱོང་བ་མཛད་དེ་ཏེ་ནེ་ང་ཏང་ཏེ་ཨུར་དུ་ཀམ་པལ་སི་རི་བོ་མེད་ཁན་ཅོས་ཏེ་ཏེ་ནེ་ང་ཏང་ལ་དྭགས་སི་གཞོན་ནུ་གུན་ནི་ཀ་ཏེ་ནེ་བདེན་པའི་ཏེ་ནེ་སྐབས་མ་བཟང་པོ་ཞིག་ཐོབ་སྟེ་ཏེ་ནེ་ང་ཏང་རེ་ཝེ་ནིའུ་ཌི་པཱརޓ་མེནཊ་ནི་ནང་ཏེ་ནེ་དག་ས་ཏེ་ནེ་ང་ཏང་གྲེ་ཇུ་ཨེ་ཤན་ཏེ་ནེ་ང་ཏང་རེ་ཀོག་ནའིཛ་ཡུ་ནི་ཝར་སི་ཊི་ཞིག་ནེ་གྲེ་ཇུ་ཨེ་ཤན་ཡོད་ན་སྒྲིག་ཅེས་སི་ཏེ་ཨོར་ཌར་གོ་དང་ང་ཏང་ཕིང་ང་མཛད་དེ་ནོག། ཏེ་ཕི་ངེ་ལ་དྭགས་སི་གཞོན་ནུ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཨིན། ཉམ་པོ་ཉམ་པོ་ཏེ་ནེ་ང་ཏང་ལ་དྭགས་སི་ཨེམ་པི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་གཙོས་པའི་ཏེ་ནེ་ཁོང་ཨི་ཟུག་འབད་བརྩོན་མཛད་དེ་ཏེ་ནེ་ང་ཏང་ནང་བློན་ཨ་མིད་ཤཱ་སྐུ་མདུན་ཨིན་འགྲོ་ཡ་ང་ཏང་རྒྱ་གར་རི་སྲིད་བློན་ན་རེན་དྲ་མོ་དི་སྐུ་མདུན་ནང་ཏེ་ནེ་ལ་དྭགས་སི་ལེབ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་སྐུ་མདུན་གུན་ལ་ཐུགས་རྗེ་ཆེ་ཞུ་ཅེས་སི་ཏེ་ནེ་དེ་རིང་ང་ཏང་ལ་དྭགས་སི་མི་མང་ལ་དྭགས་བྷ་ར་ཏི་ཡ་ཇན་ཏཱ་པར་ཊི་ཝར་ཀར་ནང་ལ་དྭགས་སི་མི་མང་ཚང་མའི་ཕྱོགས་ནེ་ཏེ་ནེ་ཁོང་ང་ཐུགས་རྗེ་ཆེ་ཞུ་ཨིན། ཀ་ཟུག་གི་ཏེ་ནེ་ང་ཏང་བུད་ཀ་ནེ་ལོ་133་མི་ནང་ཏེ་ནེ་ང་ཏང་ལ་དྭགས་པའི་ཀ་མ་གོ་བ་ནོན་ཆེན་མོ་ཞིག་ཡོད་པིན། ཏེ་ནེ་ཨུར་དུ་བོ་རྒྱལ་ཁབ་ཇམ་མུ་ཀ་ཤི་མིར་རི་ཁག་ཞིག་ག་ང་ཏང་ལ་དྭགས་སི་ཨིན་ཁན་བེ་ཇ་སྟེ་ཁོང་ཏེ་ནེ་ཨ་ཟུག་ཞིག་ག་ང་ཏང་ཨི་བོ་ཀམ་པལ་སི་རི་ཅོས་ཏེ་བོར་ཏེ་ཡོད་ཁན་བོ་གཞན་ཏེ་ནེ་ང་ཏང་ཀ་ཟུག་གི་ང་ཏང་མི་རིགས་ལ་དྭགས་སི་ནང་མ་སོ་སོ་མི་རིགས་མང་པོ་ཡོད་ཀྱག། ཀ་ཟུག་གི་སྦལ་ཏི་ཨིན་འགྲོ་སྤུ་རིག་པ་ཨིན་འགྲོ་ཡ་ང་ཏང་ཨར་གོན་ཨིན་འགྲོ་ཡ་ང་ཏང་འབྲོག་པ་ཨིན་འགྲོ་ཡ་ང་ཏང་དར་ས་པ་ཨིན་འགྲོ་ཡ་ཏེ་ན་ཙོགས་ལ་ང་ཏང་བྱང་ཐང་པ་ཨིན་འགྲོ་ཡ་ཤམ་མ་ཨིན་འགྲོ་ཏེ་ནེ་ང་ཏང་ཨིན་ན་ནུབ་ར་པ་ཨིན་འགྲོ་ཟངས་དཀར་པ་ཨིན་འགྲོ་ཡ་རྒྱ་ཤོག་པ་ཨིན་འགྲོ་ཡ་ང་ཏང་ལེ་པ་ལེ་ན་གཞུང་འཁོར་ཨིན་འགྲོ་ཚང་མས་ཏེ་ནེ་ཕ་སྐད་མ་སྐད་ཅིག་ང་ཏང་ཨི་ཨུར་དུ་བོ་མ་ནོག། ཨིན་ནའང་ཏེ་ནེ་ང་ཏང་ལོ་133་མི་ནང་ཏེ་ནེ་མ་ཡིན་ཁན་ཅིག་དེ་རིང་ང་ཏང་ལ་དྭགས་སི་ཨེམ་པི་དཔལ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་ཏེ་ཨུར་དུ་བོ་འཐེན་ཏེ་ཏེ་ནེ་དེ་རིང་ང་ཏང་སློབ་ཕྲུག་ཚང་མ་ལ་ཏེ་ནེ་མ་སྐབས་བཟང་པོ་ཐོབ་སྟེ་ནོག། ཏེ་ཕི་ངེ་ཉེ་ཞ་ཚང་མ་ལ་ལ་དྭགས་སི་མི་མང་ཡོངས་སི་ཕྱོགས་ནེ་ངེ་ཉེ་ཞ་ཚང་མ་ལ་ཐུགས་རྗེ་ཆེ་ཞུ་ཨིན། ཡང་ཉམ་པོ་ཉམ་པོ་སློབ་ཕྲུག་ཚང་མ་ལ་ངེ་བཀྲ་ཤིས་བདེ་ལེགས་ཞུ་ཨིན། ཚང་མ་ཇུ་ལེ།